ນະຄະ ມີແຕ່ຄົນຢາກຖ່າຍຮູບນະຄະ. ສວຍງາມ ເສັດສົມບູນແລ້ວນະຄະ ຕຽມສົ່ງງານເຢັນນີ້ ມື້ແລງຈະເອົາໄປສົ່ງເພິ່ນພີ່ນ້ອງ. ປາດ ເອົາບຸນນຳກັນເດີຈ້າພີ່ນ້ອງ ງານບວດນະຄະ. ຝ້າຍເຮົາກໍເຮັດລຽບຮ້ອຍແລ້ວເດີຈ້າພີ່ນ້ອງ ແຕ່ວ່າຍັງບໍ່ທັນໄດ້ໃສ່ ເພາະວ່າເອົາໄປພຸ້ນແລ້ວຄ່ອຍໃສ່ເນາະ. ງາມບໍ່ຈ້າພີ່ນ້ອງ? ອັນນີ້ໝາກແບ່ງ ມີທັງໜ່ວຍນ້ອຍໜ່ວຍໃຫຍ່ ມີທັງຂັນນ້ອຍຂັນໃຫຍ່. ອັນນັ້ນກໍດາລານອນຢູ່ໃນເຂົ້າກ້ອງ. ໂອ້ຍ ເສັດແລ້ວຈ້າ ເສັດແລ້ວ ເສັດແລ້ວ. ອັນນີ້ຄືພາຂວັນນາກເດີຈ້າພີ່ນ້ອງ ເຮັດອົງນາກໃສ່ ແລ້ວກໍເຮັດເປີດຊັບໃສ່ຂ້າງບົນ. ແລ້ວແຕ່ເພິ່ນສັ່ງ ເພິ່ນຈະເອົາສ່ຳໃດ ເອົາຈັກຊັ້ນ ເອົາຈັກຊັ້ນ ເຮົາກໍເຮັດຕາມລູກຄ້າເພິ່ນສັ່ງຫັ້ນລະຈ້າພີ່ນ້ອງ. ງາມ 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 ງາມ. ອັນນີ້ກໍຄືພວງມາໄລ ຕ້ອງມີຄົບເດ້ພີ່ນ້ອງ. ງາມ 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 ງາມບໍ່ຈ້າພີ່ນ້ອງ? ງາມບໍ່? ຝີມືອາດຈະບໍ່ເກັ່ງ ແຕ່ພໍໄປວັດໄປວາໄດ້ເດ້ພີ່ນ້ອງ.